ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܦܣܘܩܐ ܚܡܝܫܝܐ، ܓܡܪܢܘܬܐ، ܣܗܡܐ ܩܕܡܝܐ، ܓܡܪܢܘܬܐ ܠܐ ܡܬܚܒܬܐ، ܕܪܫܐ ܬܫܝܥܝܐ. ܕܪܣܐ ܥܒܪ ܗܘܐ ܠܗ، ܫܩܠ ܗܘܐ ܠܢ ܚܕܟܡܐ ܛܘܦܣ̈ܐ ܘܡܢ ܕܐܢܝ ܛܘܦܣ̈ܐ ܐܝܬ ܗܘܐ ܕܘܪܫܐ ܓܘܝܗܝ. ܐܕܝܐ ܡܬܡܡܚ ܐܢܐ ܕܘܪܫܐ، ܕܘܪܫܐ ܝܗܘܐ ܕܘܪܫܐ ܕ51، ܦܬܐ ܕ163. ܡܬܡܡܚ ܠܗ ܐܢܐ ܕܘܪܫܐ، ܫܩܠܚ ܚܕܟܡܐ ܫܘܐܠ̈ܐ ܡܓܘܒܝܐ ܓܘܝܗܝ، ܚܬܡܚ ܠܗ ܐܘܐ ܡܠܘܐܐ ܕܝܢ ܡܪܝܡܢܬܐ. ܐܕܝܐ ܐܝܬܠܢ ܚܕ ܫܘܐܠܐ، ܫܘܐܠܐ ܕ9 ܓܘ ܟܬܒܐ ܡܢ ܕܘܪܫܐ، ܒܐܡܪܐ ܝܠܗ ܓܡܪܢܘܬܐ ܕܥܩܪܐ ܕx ܝܬܝܪ 1 ܥܠ 2 ܥܩܪܐ ܕx. ܐܘܐ ܐܚܢܝ ܕܪܣܐ ܕܥܒܪ ܗܘܐ ܠܗ، ܐܝ ܓܡܪܢܘܬܐ ܡܦܠܚܚ ܠܗ ܪܫ ܬܪܘܝ، ܝܬܝܪ ܝܠܗ ܒܝܢܬܢ، ܡܦܠܚܚ ܠܗ ܓܡܪܢܘܬܐ ܕܐܘܐ ܘܓܡܪܢܘܬܐ ܕܐܘܐ. ܓܡܪܢܘܬܐ ܕܐܘܐ ܫܩܠ ܗܘܐ ܠܢ ܕܪܣܐ ܕܥܒܪ ܗܘܐ ܠܗ، ܐܡܪ ܗܘܐ ܠܢ ܦܘܢܝܐ ܝܠܗ ܕܥܩܪܐ ܕx ܝܠܗ 2 ܥܠ 3 x ܥܩܪܐ ܕx. ܝܬܝܪ. ܓܡܪܢܘܬܐ ܕܐܘܐ ܝܠܗ 2 ܥܠ 3، ܫܩܠ ܗܘܐ ܠܢ ܕܪܣܐ ܕܥܒܪ ܗܘܐ ܠܗ، ܥܩܪܐ ܕx ܦܠܛ ܗܘܐ ܠܗ 2 ܥܠ 3 x ܥܩܪܐ ܕx. ܝܬܝܪ. 1 ܥܠ 2 ܥܩܪܐ ܕx. ܣܪܥܦܬܐ ܕx، ܘܚ ܐܡܝܪ 1 ܥܠ 2 ܥܩܪܐ ܕx. ܐܕܝܘܡ ܓܡܪܢܘܬܐ ܕ1 ܥܠ 2 ܥܩܪܐ ܕx ܝܠܗ ܦܝܫܐ ܠܢ ܥܩܪܐ ܕx. ܘܚ ܐܡܝܪ ܓܡܪܢܘܬܐ ܝܠܗ ܗܦܟܐ ܕܣܪܥܦܬܐ. ܣܪܥܦܬܐ ܕܥܩܪܐ ܕx ܝܠܗ 1 ܥܠ 2 ܥܩܪܐ ܕx. ܡܕܝܢ ܓܡܪܢܘܬܐ ܕ1 ܥܠ 2 ܥܩܪܐ ܕx ܦܝܫܐ ܠܢ ܥܩܪܐ ܕx. ܚܘܪ ܐܝܬ ܗܘܐ ܠܢ ܩܕܡ ܕܐܢܐ ܫܩܝܠܚ ܗܘܐ ܩܢܘܢ ܣܪܥܦܬܐ ܕܥܩܪܐ ܕx، ܐܡܪ ܗܘܐ ܠܢ ܫܘܝ 1 ܥܠ 2 ܥܩܪܐ ܕx. ܐܝܐ ܓܗ ܕܫܩܠ ܠܢ ܣܪܥܦܬܐ. ܐܕܝܐ ܫܩܠܚ ܗܦܟܐ ܕܝܗ ܓܡܪܢܘܬܐ ܕܚܒܬ ܗܘܝܐ، ܓܡܪܢܘܬܐ ܕܥܩܪܐ، ܓܡܪܢܘܬܐ ܕ1 ܥܠ 2 ܥܩܪܐ ܕx dx ܦܝܫܐ ܠܢ ܝܠܗ ܥܩܪܐ ܕx. ܡܨܚ ܥܒܕܚ ܠܢ ܐܝܟ ܡܥܝܪܢܘܬܐ ܐܝܐ، ܓܡܪܢܘܬܐ ܕ1 ܥܠ 2 ܥܩܪܐ ܕx ܦܝܫܐ ܠܢ ܥܩܪܐ ܕx. ܝܬܝܪ ܓܡܪܢܘܬܐ ܠܐ ܡܬܚܒܬܐ ܝܠܗ، ܝܬܝܪ C. ܡܨܚ ܫܩܠܚ ܠܗ ܥܩܪܐ ܕx ܡܫܘܬܦܬܐ ܒܝܢܬܝܗܝ ܕܝܗܝ. ܥܩܪܐ ܕx ܫܩܠܚ ܠܗ ܡܫܘܬܦܬܐ ܝܬܝܪ C، ܦܝܫܐ ܠܢ 2 ܥܠ 3 x ܝܬܝܪ 1. ܐܝܐ ܓܡܪܢܘܬܐ ܕܐܝܐ ܫܘܐܠܐ ܕܝܢ، ܫܘܐܠܐ ܕ9. ܐܕܝܐ ܫܘܐܠܐ ܕ10. ܫܘܐܠܐ ܕ10، ܐܝܬܠܢ ܥܩܪܐ ܪܒܝܥܝܐ ܕx ܡܩܦܣܬܐ ܝܬܝܪ 1، ܒܥܝܚ ܓܡܪܢܘܬܐ ܕܝܗ. ܩܕܡܝܐ ܝܗܒܚ ܠܗ ܣܘܟܠܐ ܕܥܩܪܐ ܪܒܝܥܝܐ ܕx ܡܩܦܣܬܐ. ܐܡܝܢܐܝܬ ܐܝܟ ܐܡܝܪ ܐܚܢܝ، ܐܟܐ ܐܝܬܠܢ m ܥܠ n. m ܝܠܗ 1 ܝܠܗ، 1 ܝܠܗ 3، ܘܬܚܬܝܐ ܝܠܗ ܥܩܪܐ ܪܒܝܥܝܐ ܦܝܫܐ ܠܢ 3 ܥܠ 4، 3 ܥܠ 4 ܝܬܝܪ 1. ܐܝܐ ܓܡܪܢܘܬܐ ܕx ܦܝܫܐ ܠܢ ܓܡܪܢܘܬܐ ܕx ܐܣ 3 ܥܠ 4 ܝܬܝܪ 1. ܐܕܝܐ ܩܢܘܢ ܬܪܝ ܡܢ ܕܓܡܪܢܘܬܐ ܐܬܐ ܐܝ ܪܡܙܐ ܡܪܡܐ ܠ1 ܝܠܗ، ܦܝܫܐ ܠܢ ܪܡܙܐ ܡܪܡܐ ܠ1 ܝܠܗ ܝܬܝܪ 1، ܦܝܫܐ ܠܢ x ܐܣ 3 ܝܬܝܪ 4. 3 ܥܠ 4 ܝܬܝܪ 1. 3 ܥܠ 4 ܝܬܝܪ 1، ܐܟܐ 4، 3 ܝܬܝܪ 4 ܥܠ 4 ܦܝܫܐ ܠܢ 7. 3 ܝܬܝܪ، ܐܘ ܐܡܝܢܐܝܬ ܡܨܚ ܐܡܪܚ ܠܗ حسب ܬܚܬܝܐ ܕܐܘܐ. ܩܕ ܐܡܪܚ ܥܦܝܦܐ ܡܫܘܬܦܐ ܣܘܥܪܐ ܒܝܢܬܝܗܝ. ܐܟܐ 4، ܕܐܡܪܚ 4 ܥܠ 4، ܗܝ ܗܘܐ 5، ܬܚܡܝܪ 5 ܥܠ 5. لأنه 1 ܝܠܗ ܐܝ رقم ܒܥܝ 2 ܥܠ 2 ܝܠܗ، 3 ܥܠ 3 ܝܠܗ، 4 ܥܠ 4. ܡܘܪ 4 ܥܠ 4 ܝܠܗ ܐܟܐ ܩܕ ܬܚܬܝܐ ܨܠܐ، ܕܐܡܪ 3 ܝܬܝܪ 4 ܦܝܫܐ ܠܢ 7. ܦܝܫ ܠܗ ܐܟܐ 7 ܥܠ 4 ܝܬܝܪ. ܦܚܠܬܐ ܫܦܝܫܐ، ܒܣ 1 ܝܠܗ ܕܝܗ. ܪܫ 1 ܝܠܗ ܚܕܬܐ، ܪܫ 7 ܥܠ 4 ܝܬܝܪ. ܓܡܪܢܘܬܐ ܕ1 ܝܠܗ x ܝܬܝܪ C. ܚܕܟܡܐ ܡܪܬܒܚ ܠܗ ܐܝܐ، ܐܘܐ ܦܠܚ، ܥܒܕܚ ܠܗ ܒܝܬ ܒܩܠܒܐ، ܦܝܫܐ ܠܢ 4 ܥܠ 7. x ܐܣ ܕ7 ܥܠ 4. ܐܟܐ x ܐܣ ܕ7 ܥܠ 4. ܡܨܚ ܐܡܪܚ ܠܗ x ܐܣ 7 ܥܩܪܐ ܪܒܝܥܝܐ. ܘܦܝܫܐ ܠܢ ܥܩܪܐ ܪܒܝܥܝܐ ܕx ܐܣ ܕ4 ܘx ܐܣ ܕ3. ܕܐܢܝ ܕܥܘܦܦܐ ܐܣ ܓܡܥܚ ܠܗ، 7 ܝܠܗ، 4 ܝܬܝܪ 3، ܦܝܫܐ ܠܢ 7. ܡܦܠܚܚ ܠܗ ܦܝܫܐ ܠܢ ܥܩܪܐ ܪܒܝܥܝܐ ܕx 4 ܘܥܩܪܐ ܪܒܝܥܝܐ ܕx ܡܩܦܣܬܐ. ܘܐܝܐ ܝܠܗ x، ܘܐܝܐ ܦܝܫܐ ܠܢ ܥܩܪܐ ܪܒܝܥܝܐ ܕx ܡܩܦܣܬܐ. ܝܥܢܝ ܦܝܫܐ ܠܢ ܕܝܗ ܐܟܐ ܫܘܦܐ X ܐܣ 7 ܥܠ 4 ܦܝܫܐ ܠܢ X ܥܩܪܐ ܪܒܝܥܝܐ ܕX ܡܩܦܙܬܐ. ܘܚܪܬܐ ܝܬܝܪ X ܝܬܝܪ C. ܡܨܚ X ܫܩܠܚ ܠܗ ܡܫܘܬܦܬܐ، ܝܢ ܫܒܩܚ ܗܠ ܐܝܐ جواب. ܡܨܚ ܗܕܐ اعتماد ܐܠܗ ܕܝܗܘܐ جواب ܫܘܠܡܝܐ ܕܐܘܐ ܫܘܐܠܐ ܕܝܢ. ܫܩܠܢ ܐܚܢܝ ܐܟܐ ܚܕ ܬܪܝ ܡܥܝܪ̈ܢܘܬܐ ܕܩܡ ܣܢܩܚ ܠܗܝ، ܚܕ ܡܢܝܗܝ ܓܡܪܢܘܬܐ ܕ1 ܥܠ 2 ܥܩܪܐ ܕX ܝܠܗ ܥܩܪܐ ܕX، لأنه ܗܦܟܐ ܕܝܗ ܝܠܗ ܣܪܥܦܬܐ، ܣܪܥܦܬܐ ܕܥܩܪܐ ܕX ܝܠܗ 1 ܥܠ 2 ܥܩܪܐ ܕX. ܘܗܪ ܗܕܟ ܐܣ 7 ܥܠ 4 ܣܘܟܠܐ ܕܝܗ ܥܩܪܐ ܪܒܝܥܝܐ ܕX ܐܣ 7. ܘܡܦܠܚܚ ܠܗ X ܐܣ 7 ܦܝܫܐ ܠܢ، ܡܐܝܟܐ ܝܠܗ ܐܬܝܬܐ، ܥܕܢܐ ܕܥܘܦܐ ܐܣ ܐܢ ܓܡܥܚ ܠܗ X ܐܣ 4، ܩܡܘ ܡܓܘܒܐ ܠܝ 4 ܐܟܐ ܐܢܐ؟ ܩܡܘ ܡܓܘܒܐ ܠܝ 4؟ لأنه ܥܩܪܐ ܪܒܝܥܝܐ، ܣܒܒ ܥܩܪܐ ܪܒܝܥܝܐ ܓܪܓ ܟܡܐ ܝܠܗ ܐܟܐ ܫܩܠܢ ܗܕܟ، ܥܩܪܐ ܪܒܝܥܝܐ ܕX ܐܣ 4. ܟܡܐ ܦܝܫܝ ܬܡܐ؟ 7 ܝܠܗ، 4 ܫܩܝܠܝ ܠܗ، ܦܝܫܝ 3 ܬܡܐ. ܥܕܢܐ ܕܥܘܦܐ ܐܣ ܐܢ ܓܡܥܚ ܠܗ، 4 ܝܬܝܪ 3 7. ܡܦܠܚܚ ܠܗ، ܡܘܙܥܚ ܠܗ ܓܡܪܢܘܬܐ ܕܝܢ، ܦܝܫܐ ܕܐܘܐ ܘܕܐܘܐ، ܘܕܐܘܐ ܥܩܪܐ ܕܝܢ ܦܠܛܐ ܠܐ ܝܠܗ ܓܡܪܢܘܬܐ، ܥܩܪܐ ܕܐܘܐ ܘܥܩܪܐ ܕX ܐܣ 4 ܝܠܗ X، ܘܥܩܪܐ ܕX ܡܩܦܙܬܐ X، ܦܝܫܐ ܠܢ ܥܩܪܐ ܪܒܝܥܝܐ ܕX ܡܩܦܙܬܐ ܐܘܐ ܦܘܢܝܐ، ܐܠܐ ܕܐܘܐ ܝܠܗ X ܐܣ 7 ܥܠ 4، ܩܡ ܟܬܒܚ ܠܗ ܬܡܐ ܐܟܐ ܦܘܢܝܐ ܕܝܢ. ܡܓܘܒܐ ܠܝ ܐܢܐ ܬܪܝ ܫܘܐܠ̈ܐ ܡܢ ܕܐܘܐ، ܡܢ ܕܐܢܐ ܣܗܡܐ ܕܫܘܐܠ̈ܐ ܥܠ ܓܡܪܢܘܬܐ. ܐܕܝܐ ܒܬ ܐܙܚ ܐܚܢܝ ܚܕ ܐܕܫܐ ܐܚܪܢܐ ܡܢ ܫܘܐܠ̈ܐ، ܐܦ ܗܘ ܒܚܙܚ ܠܗ ܓܘ ܕܐܘܐ ܫܘܐܠܐ ܕܐܡܝܪ ܠܢ ܐܫܟܚ ܐܬܐ ܕF ܟܕ ܣܪܥܦܬܐ ܩܕܡܝܬܐ ܕܝܗ ܝܠܗ 2X ܒܨܪ 1، ܘܥܒܪܐ ܒܢܘܩܙܐ 1 ܒ1. ܗܘܠܗ ܠܢ ܣܪܥܦܬܐ ܘܒܥܝ ܡܢܢ ܐܬܐ. ܗܘܠܗ ܠܢ ܣܪܥܦܬܐ ܒܥܝ ܡܢܢ ܐܬܐ. ܐܟܐ ܐܝܬܠܢ ܚܕ مخطط ܐܘܬܢ ܝܘܚ ܒܣܢܩܚ ܠܗ ܪܒܐ ܥܕܢܬܐ. ܐܟܐ ܐܬܐ ܫܪܫܝܬܐ FX. ܐܟܐ ܓܢܝܬܐ ܕܝܠܗ F فتحة X. ܐܟܐ ܣܪܥܦܬܐ ܬܪܝܢܬܐ ܕܐܬܐ. ܐܝܓܗ ܕܫܩܠܢ ܐܬܐ ܫܪܫܝܬܐ ܘܒܥܝܢ ܓܢܝܬܐ ܕܥܒܕܚ ܠܗ ܣܪܥܦܬܐ. ܐܝܓܗ ܕܐܝܬܠܝ ܓܢܝܬܐ ܘܒܥܝܢ ܣܪܥܦܬܐ ܬܪܝܢܬܐ ܓܪܓ ܡܢܕܪܫ ܥܒܕܚ ܠܗ ܣܪܥܦܬܐ. ܐܕܝܐ ܗܦܟܐ ܕܝܗ، ܐܝܐ ܓܘ ܡܠܘܐܐ ܕܣܪܥܦܬܐ ܫܩܠܚ ܗܘܐ. ܐܢ ܝܗܒܠ ܠܝ ܣܪܥܦܬܐ ܬܪܝܢܬܐ ܘܛܠܒ ܡܢܝ ܣܪܥܦܬܐ ܩܕܡܝܬܐ، ܛܠܒ ܡܢܝ ܓܢܝܬܐ، ܓܪܓ ܥܒܕܢ ܠܗ ܓܡܪܢܘܬܐ. ܐܢ ܗܘܐ ܠܝ ܓܢܝܬܐ ܡܐܟ ܕܐܘܐ ܫܘܐܠܐ، ܗܘܐ ܠܝ ܣܪܥܦܬܐ ܩܕܡܝܬܐ، ܗܘܐ ܠܝ ܓܢܝܬܐ، ܡܨܝ ܐܡܪ ܗܘܐ ܠܝ ܓܢܝܬܐ ܫܘܝ 2X ܒܨܪ 1، ܘܡܨܝ ܐܡܪ F فتحة، F فتحة ܝܢ ܓܢܝܬܐ، ܗܘ ܝܠܗ ܣܘܟܠܐ ܒܝܬܐ. ܝܥܢܝ ܓܢܝܬܐ ܘܛܠܒ ܡܢܢ ܐܬܐ ܫܪܫܝܬܐ، ܕܥܒܕܚ ܓܡܪܢܘܬܐ. ܝܗܒܠ ܠܢ ܐܬܐ ܫܪܫܝܬܐ، ܛܠܒ ܡܢܢ ܓܢܝܬܐ، ܒܬ ܥܒܕܚ ܣܪܥܦܬܐ. ܝܗܒܠ ܠܝ ܓܢܝܬܐ، ܛܠܒ ܡܢܝ ܣܪܥܦܬܐ ܬܪܝܢܬܐ، ܒܬ ܥܒܕܚ ܣܪܥܦܬܐ. ܝܗܒܠ ܠܝ ܣܪܥܦܬܐ ܬܪܝܢܬܐ، ܒܥܝ ܡܢܝ ܓܢܝܬܐ، ܒܬ ܥܒܕܢ ܓܡܪܢܘܬܐ. ܝܗܒܠ ܠܝ ܓܢܝܬܐ، ܒܥܝ ܡܢܝ ܐܬܐ ܫܪܫܝܬܐ، ܒܬ ܥܒܕܚ ܓܡܪܢܘܬܐ. ܡܐܟ ܕܐܘܐ ܫܘܐܠܐ ܕܝܠܗ ܗܝ ܓܢܝܬܐ ܕܝܠܗ ܣܪܥܦܬܐ ܩܕܡܝܬܐ، ܘܛܠܝܒܐ ܡܢܢ ܐܬܐ ܫܪܫܝܬܐ، ܓܪܓ ܥܒܕܚ ܓܡܪܢܘܬܐ. ܫܪܝܐ ܫܘܐܠܐ ܕܝܢ، ܕܐܡܪܚ ܐܚܢܝ ܐܬܐ FX ܫܘܝ ܓܡܪܢܘܬܐ ܕ2X ܒܨܪ 1 FX DX. ܒܣ ܐܢܐ ܡܬܚܡܘܢܐ ܒFX ܩܡܝܐ ܟܬܒܚ ܠܗ، ܟܬܒܢ ܠܗ ܗܘ ܒܗܘ ܨܘܪܬܐ ܐܚܪܝܐ ܟܬܒܢ ܠܗ ܐܬܐ ܒܣܦܝ ܒܘܫ ܡܦܪܡܝܬܘܢ ܠܗ. F فتحة X DX. FX ܫܘܝ ܓܡܪܢܘܬܐ ܕF فتحة X DX، ܘܫܘܝ ܓܡܪܢܘܬܐ ܕ2X ܒܨܪ 1 DX، ܘܫܘܝ ܓܡܪܢܘܬܐ 2X ܒܨܪ 1 DX، ܘܥܒܕܚ ܠܗ ܓܡܪܢܘܬܐ ܒܐܢܐ ܩܢܘܢ ܕܫܩܝܠܐ ܬܪܝ ܒܨܠܝܐ، ܦܝܫܐ ܠܢ X ܡܪܒܥܬܐ ܥܠ 2 ܒܨܪ ܐܟܐ X ܝܬܝܪ C، ܓܡܪܢܘܬܐ ܚܕ ܝܠܗ X. ܬܪܝ ܒܬ ܐܙܠ ܡܢ ܬܪܝ، ܒܓܕܡܐ ܬܪܝ ܡܢ ܬܪܝ، ܬܪܝ ܒܬ ܐܙܠ ܡܢ ܬܪܝ. ܬܪܝ ܚܫܬܐ ܡܢ ܬܪܝ ܡܐ ܩܡ ܦܝܫܐ ܠܢ ܓܘ ܫܘܐܠܐ ܕܝܢ؟ X ܡܪܒܥܬܐ ܒܨܪ X ܝܬܝܪ C، ܐܝܐ FX. ܐܚܢܝ ܐܝܐ ܝܠܗ ܐܬܐ ܫܪܫܝܬܐ، ܒܣ ܐܝܬܠܢ ܐܟܐ C، C ܓܪܓ ܡܦܠܛܚ ܟܡܐ ܝܠܗ C، ܗܘܠܗ ܝܗܒܠܢ ܐܡܝܪܐ ܥܒܪܐ ܐܝܐ ܐܬܐ ܕܝܢ، ܐܬܐ ܫܪܫܝܬܐ ܥܒܪܐ ܚܕ ܒܚܕ. ܐܫܟܚ ܠܐܬܐ ܟܕ ܣܪܥܦܬܐ ܕܝܗ ܝܠܗ 2X ܒܨܪ 1 ܘܥܒܪܐ، ܝܥܢܝ ܐܬܐ ܥܒܪܐ ܒܢܘܩܙܐ ܚܕ ܒܚܕ. ܒܬ ܗܕܟ ܕܐܡܪܚ ܐܚܢܝ ܢܘܩܙܐ ܐܬܐ ܥܒܪܐ ܒܢܘܩܙܐ ܚܕ ܒܚܕ، ܫܪܪܐ ܬܩܘܠܬܐ. ܡܢ ܗܕܟ ܫܪܘܪܐ ܬܘܩܠܬܐ ܕܐܬܐ ܕܝܢ، ܐܦ ܐܝ ܣܘܟܠܐ ܕܝܗ ܫܘܦ ܕ F X ܚܕ ܫܘܝ ܚܕ ܡܪܒܥܬܐ ܒܨܪ ܚܕ ܝܬܪ C. ܚܕ ܡܪܒܥܬܐ ܚܕ ܒܨܪ ܚܕ ܨܝܦܪ، ܦܝܫܐ ܠܢ C ܫܘܝ ܚܕ، C ܦܠܛ ܠܗ ܚܕ. ܐܟܐ ܚܕ ܒܨܪ ܚܕ ܨܝܦܪ، ܦܝܫܐ ܐܟܐ ܒܣ ܚܕ ܫܘܝ C. ܣܘܟܠܐ ܕܝܗ C ܫܘܝ ܚܕ. ܡܕܝܢ F X ܫܘܝ X ܡܪܒܥܬܐ ܒܨܪ X ܝܬܪ ܚܕ. ܐܝܢ ܕܛܠܝܒܐ ܝܠܗ ܡܢܢ ܐܬܐ ܫܪܫܝܬܐ بالنسبة ܠܐܝܟ ܕܝܠܗ ܠܢ ܨܪܥܦܬܐ ܕܝܗ. ܐܟܐ واضح ܝܠܗ، ܩܡ ܚܠܚ ܠܗ ܓܘ ܕܐܘ سؤال، ܒܠܟܐ ܕܚܕ سؤال ܐܚܪܢܐ ܐܝܬܠܢ ܚܫܒܢ ܓܘ ܕܘܪܫܐ ܐܦ ܗܘ ܝܠܗ سؤال ܕ30، ܗܘ ܝܗܒܠܢ ܨܪܥܦܬܐ ܬܪܝܢܬܐ ܘܛܠܝܒܐ ܡܢܢ ܐܬܐ ܫܪܫܝܬܐ. ܒܬ ܗܕܟ ܟܡܐ ܥܕܢܐ ܚܘܪܘ، ܬܪܝ ܥܕܢ̈ܐ ܬܦܬܘܬܐ ܓܡܪܢܘܬܐ ܓܘ سؤال 30 ܐܝܡܢ ܕܡܛܚ ܐܠ ܕܝܗ. ܐܕܝܐ ܐܝܬܠܢ ܚܕ سؤال، ܐܦ ܗܘ سؤال ܕ21 ܝܠܗ، ܗܝܒܠܢ ܡܙܒܢ ܡܫܬܠܐ ܐܕܫ̈ܐ ܡܢ ܐܝܠܢ̈ܐ ܟܪܝܐ، ܝܠܗ ܫܬܠܐ ܝܐܡܪܚ ܠܗ ܫܡܐ ܐܝܠܢ̈ܐ ܟܪܝܐ، ܒܬܪ ܐܫܬܐ ܫܢ̈ܐ ܡܢ ܢܨܒܬܐ، ܒܢܨܘܠܐ ܐܫܬܐ ܫܢ̈ܐ، ܒܬܪ ܐܫܬܐ ܫܢ̈ܐ ܒܩܝܡܐ ܡܙܒܢܝ. ܡܥܒܪ ܠܐܬܐ H فتحة T، H فتحة ܦܬܚܬܐ ܚܕ ܘܦܠܓܐ T ܒܝܬܪ ܚܡܫܐ، ܕܘܡܝܐ ܠܡܨܥܬ ܪܘܝܬܐ ܕܐܗܐ ܐܕܫܐ ܡܢ ܓܘ ܐܫܬܐ ܫܢ̈ܐ ܩܕܡܝ̈ܐ. ܝܘܪܟܐ ܕܫܬܠܐ ܝܗܘܐ 12 ܣܢܬܝܡܬܪ̈ܐ، 12 ܣܢܬܝܡܬܪ̈ܐ ܥܕܢܐ ܕܢܨܒܬܐ. ܥܕܢܐ ܕܢܨܒܬܐ T ܫܘܝ ܨܝܦܪ. ܡܐ ܛܠܝܒܐ ܡܢܢ؟ ܐܫܟܚ ܝܘܪܟܐ ܕܐܗܐ ܐܝܠܢܐ H T ܒܬܪ T ܫܢ̈ܐ، ܒܬܪ T ܫܢ̈ܐ ܟܡܐ ܒܬ ܗܘܐ؟ ܐܝܬܠܝ ܚܩܘܬܐ ܗܠ ܐܫܬܐ ܫܢ̈ܐ ܐܢܐ. ܚܫܝܬܐ ܬܪܝ ܗܠ ܐܫܬܐ ܫܢ̈ܐ ܐܝܬܠܝ ܚܩܘܬܐ، لأنه ܒܬܪ ܐܫܬܐ ܫܢ̈ܐ ܒܝܐ ܕܐܘܐ ܐܝ ܫܬܠܐ ܐܝܓܗ ܕܡܙܒܢ ܡܪܐ ܕܝܗ ܘܚܕ ܐܚܪܢܐ ܢܨܘܠܐ، ܡܫܚܠܦ ܒܝܐ ܕܝܗ ܘظروف المناخية، ܠܐ ܦܝܫܐ ܐܝܐ ܐܬܐ ܕܓܪܘܣܬܐ ܕܐܗܐ ܐܕܫܐ. ܐܘܐ ܒܣ ܐܬܐ ܬܐ ܐܫܬܐ ܫܢ̈ܐ ܝܠܗ، ܐܝ ܐܬܐ ܕܓܪܘܣܬܐ ܝܠܗ ܬܐ ܐܫܬܐ ܫܢ̈ܐ. ܒܥܝܚ ܐܚܢܝ ܩܕܡܝܐ، ܒܬܪ T ܫܢ̈ܐ، ܒܬܪ T ܫܢ̈ܐ ܡܢ ܚܕ ܗܠ ܐܫܬܐ ܫܢ̈ܐ، ܒܥܝܚ ܐܚܢܝ H T ܟܡܐ ܒܬ ܗܘܝܐ، ܘܒܬܪ ܕܝܗ ܒܝܐ ܛܠܝܒܐ ܡܢܢ ܟܡܐ ܒܗܘܝܐ ܝܘܪܟܐ ܕܥܕܢܐ ܕܢܨܒܬܐ، ܥܕܢܐ ܕܙܒܢܬܐ ܦܚܠܬܐ، ܥܕܢܐ ܕܢܨܒܬܐ 12 ܣܢܬܝܡܬܪ̈ܐ T ܨܝܦܪ، ܥܕܢܐ ܕܙܒܢܬܐ ܟܡܐ ܒܬ ܗܘܝܐ ܒܬܪ ܐܫܬܐ ܫܢ̈ܐ ܟܡܐ ܒܬ ܗܘܝܐ، ܥܕܢܐ ܕܙܒܢܬܐ ܒܬܪ ܐܫܬܐ ܫܢ̈ܐ. ܒܠܟܐ مثلا ܐܝܟ ܓܘ سؤال ܒܬܪ ܐܪܒܥܐ ܫܢ̈ܐ، ܒܬܪ ܬܠܬܐ ܫܢ̈ܐ، ܒܬܪ ܚܕ ܫܢܬܐ، ܒܬܪ ܚܡܫܐ ܫܢ̈ܐ، ܒܣ ܠܐ ܡܨܐ ܐܡܪ ܒܬܪ ܫܒܥܐ ܫܢ̈ܐ، لأنه ܒܬܪ ܫܒܥܐ ܫܢ̈ܐ ܒܝܐ ܕܝܗ ܡܫܚܠܦܐ، ܗܘܠ ܡܙܒܢ ܠܗ ܐܒܘ ܠܡܫܬܠܐ، ܗܘܠ ܡܙܒܢ ܠܗ ܬܐ ܚܕܟܡܐ ܐܚܪܢܐ، ܘܠܐ ܢܨܝܒ ܠܗ ܒܚܕ ܥܦܪܐ ܐܚܪܢܐ، ܒܝܐ ܐܚܪܬܐ ܡܫܚܠܦܐ، ܡܢ ܗܕܟ ܐܝܐ ܠܐ ܗܘܝܐ ܗܠ ܐܫܬܐ ܫܢ̈ܐ ܡܨܚ ܡܦܠܚܚ ܠܗ ܐܘܐ قانون ܐܝܐ سؤال ܕܝܗ. ܫܪܚ. ܕܐܠܦ. ܐܫܟܚ ܝܘܪܟܐ ܕܐܗܐ ܐܝܠܢܬܐ H T. ܨܦܝܝ، ܗܘܠ ܝܠܢ H فتحة ܗܘܠ ܛܠܝܒܐ H. ܡܐܟ ܕܐܘܐ سؤال ܕܥܒܝܪ ܗܘܐ ܠܗ، ܗܝܠܢ ܨܪܥܦܬܐ ܛܠܝܒܐ ܡܢܢ ܐܬܐ ܫܪܫܝܬܐ، ܬܘܕܚ ܓܡܪܢܘܬܐ. ܐܡܪܚ ܐܚܢܝ H T ܫܘܝ ܓܡܪܢܘܬܐ ܕ H فتحة T D T. ܐܟܐ D X ܗܘܐ ܠܢ ܡܫܚܠܦܢ X ܘܐܟܐ D T ܠܢ ܡܫܚܠܦܢ T. ܘܦܝܫܐ ܓܡܪܢܘܬܐ ܚܕ ܘܦܠܓܐ T ܝܬܪ ܚܡܫܐ D T. ܘܥܒܕܚ ܠܗ ܓܡܪܢܘܬܐ ܕܝܢ، ܦܝܫܐ ܠܢ H T ܫܘܝ ܚܕ ܘܦܠܓܐ T ܡܪܒܥܬܐ ܥܠ ܬܪܝ، ܦܝܫܐ ܠܢ ܚܕ ܘܦܠܓܐ ܒܨܠܝܐ T ܐܣܬ ܚܝܠܐ ܦܝܫܐ T ܡܪܒܥܬܐ ܥܠ ܬܪܝ، ܝܬܪ ܚܡܫܐ T ܝܬܪ C. ܐܟܐ ܡܨܚ ܓܕܡܚ ܠܗ ܚܕ ܘܦܠܓܐ ܥܠ ܬܪܝ ܟܡܐ ܦܝܫܐ؟ ܦܝܫܐ 0.75، ܦܝܫܐ ܠܢ صفر point، ܡܨܚ ܟܬܒܚ ܠܗ 0.75، ܦܠܓܐ ܕܚܕ ܘܦܠܓܐ ܝܠܗ 0.75 T ܡܪܒܥܬܐ ܝܬܪ ܚܡܫܐ T ܝܬܪ C ܐܟܐ H T. ܨܦܝܝ. ܒܥܝܚ ܡܦܠܛܚ ܟܡܐ ܝܠܗ C ܩܕ ܐܡܪܚ ܐܬܐ ܕܝܢ، لأنه ܐܬܐ ܕܝܢ ܠܐ ܒܪܝ ܗܘ ܡܬܪܝ ܡܫܚܠܦܐ ܓܘ T ܘ C. ܐܟܐ ܓܪܓ ܡܦܠܛܚ C ܟܡܐ ܝܠܗ. ܡܐ ملاحظة ܝܠܗ ܩܕ ܡܦܠܛܚ C؟ ܗܘܠ ܐܡܝܪܐ ܥܕܢܐ ܕܢܨܒܬܐ ܕܝܠܗ T ܨܝܦܪ، ܝܘܪܟܐ ܕܝܗ ܝܗܘܐ 12 ܣܢܬܝܡܬܪ̈ܐ، H ܝܗܘܐ 12. T ܫܘܝ ܨܝܦܪ، H ܫܘܝ 12. ܡܚܨܠܚ ܡܢ ܕܝܗ ܡܬܐ ܓܘ ܕܐܘܐ سؤال ܕܝܢ T ܨܝܦܪ، H 12، ܡܬܢ ܡܥܘܕܢ ܐܟܐ. ܐܟܐ 12، ܐܟܐ ܨܝܦܪ. ܨܝܦܪ ܡܪܒܥܬܐ ܨܝܦܪ ܝܠܗ، ܝܬܪ ܨܝܦܪ ܝܬܪ C، ܡܚܨܠܚ ܡܢ ܕܝܗ C ܫܘܝ 12، C ܩܡ ܦܠܛܐ ܠܢ 12، ܒܬ ܗܕܟ HT ܫܘܝ 0.75 T ܡܪܒܥܬܐ، ܝܬܝܪ 5 T، ܝܬܝܪ، ܦܠܛ ܠܗ ܐܟܐ 12. ܐܝܐ ܐܬܐ ܕܛܠܝܒ ܠܗ ܡܢܢ، ܒܠܟܐ ܓܘ ܐܬܝܐ ܓܘ امتحان ܗܘܐ ܠܗ اختيارات ܡܢܕܝ، 0.75 ܝܠܗ ܬܠܬܐ ܪܘܒܥܐ، ܒܠܟܐ ܕܐܡܪܢ 3 ܥܠ 4 ܗܘܝܐ T ܡܪܒܥܬܐ ܝܬܝܪ 5 T ܝܬܝܪ 12. ܒܣ ܐܢܐ ܐܡܝܢܐܝܬ ܝܡܪܚ ܚܕ ܡܢܕܝ ܓܘ ܡܢܝܘܬܐ، ܝܡܪܚ ܦܘܢܝܢ ܗܘܐ ܒܨܘܪܬܐ ܕܫܘܐܠܐ. ܫܘܐܠܢ ܝܠܗ point، ܚܕ point 5، ܚܕ ܘܦܠܓܐ، ܐܦ ܐܟܐ ܕܐܡܪܢ 0.75، ܐܢ ܗܘܐ ܐܡܝܪܐ ܠܝ ܐܟܐ ܡܨܝ ܗܘܐ ܐܡܪܐ 3 ܥܠ 2، ܬܢܐ ܐܡܝܪܐ ܠܝ 3 ܥܠ 4، ܐܟܐ ܦܠܛܐ جواب ܕܝܢ T ܡܪܒܥܬܐ ܝܬܝܪ 5 T ܝܬܝܪ 12. ܐܝܐ ܠܦܘܬ ܦܥܘܬ ܐܠܦ ܕܛܠܝܒ ܠܗ ܡܢܢ ܒܟܠ ܥܕܢܐ ܟܡܐ ܒܬ ܐܝܐ ܡܢ ܒܬܪ ܕܦܠܛܐ ܠܝ ܐܝܐ ܐܬܐ ܕܝܢ ܕܝܠܗ HT ܠܦܘܬ ܙܒܢܐ. ܟܠ ܙܒܢܐ ܕܝܗܒܠܝ ܡܚܠܦܢ ܠܗ ܓܘ ܕܐܝܐ T، ܡܦܠܛܢ ܟܡܐ ܒܬ ܗܘܝ ܝܘܪܟܐ ܕܝܗ. HT ܝܠܗ ܝܘܪܟܐ. ܟܠ ܙܒܢܐ ܕܝܗܒܠܢ ܐܝܟ ܗܘ، ܡܥܘܕܚ ܡܚܠܦܚ ܠܗ ܫܘܦܐ ܕT، ܒܥܝ ܡܢܢ ܚܕ ܡܬܒܢ ܚܕ، ܒܥܝ ܬܠܬܐ ܡܬܒܢ ܬܠܬܐ، ܒܥܝ ܚܡܫܐ. ܐܝܟ ܕܐܡܝܪܐ ܥܕܢܐ ܕܙܒܢܬܐ، ܥܕܢܐ ܕܙܒܢܬܐ، ܣܘܟܠܐ T ܫܘܝ 6. ܕܒܟܬܒܚ ܠܗ. ܘܕܒܝܬ، ܘܠܐܡܝܪܐ ܥܕܢܐ ܙܒܢܬܐ. ܥܕܢܐ ܙܒܢܬܐ T ܫܘܝ 6. ܡܕܝܢ H 6 ܦܝܫܐ ܠܗ. HT ܝܠܗ 0.75، 6 ܡܪܒܥܬܐ، ܝܬܝܪ 5 ܒܬ 6، ܝܬܝܪ 12. 5 ܒܬ 6، ܐܡܪܢ ܫܘܦ ܟܠ T ܡܬܒܚ 6. ܐܟܐ 6 36 ܒܬ 0.75. ܐܢ ܐܢܐ 3 ܥܠ 4 ܐܢ ܡܬܒܢ ܗܘܐ ܠܗ، ܘܐܟܐ ܝܠܗ 6 ܡܪܒܥܬܐ ܕܝܠܗ 36. ܪܫ 4 ܚܕ، ܪܫ 4 9، 9 ܒܬ 3 27. إذن ܡܕܝܢ ܐܟܐ ܦܠܛ ܠܗ 27. ܝܬܝܪ 5 ܒܬ 6 30، ܝܬܝܪ 12، ܘܩܡ ܦܝܫܐ ܠܢ 30، 57، 67، 69 ܣܢܬܝܡܬܪ ܝܘܪܟܐ ܕܫܬܠܐ ܕܐܝܠܢܬܐ، ܐܝܠܢܬܐ ܕܐܡܪܢ، ܝܠܗ ܫܬܠܐ ܥܕܢܐ ܙܒܢܬܐ. ܐܘܐ بالنسبة ܠܐܘܐ ܫܘܐܠܐ ܕܝܢ. ܩܡ ܝܗܒܠ ܗܘܐ ܠܢ ܓܘ ܕܐܘܐ ܫܘܐܠܐ. ܩܡ ܝܗܒܠ ܗܘܐ ܠܢ ܓܘ ܕܐܘܐ ܫܘܐܠܐ. ܗܘܠܗ ܩܐܠܢ ܐܬܐ H فتحة T ܟܡܐ ܝܠܗ، ܟܡܐ ܒܬ ܗܘܝܐ ܕܘܡܝܐ ܠܡܨܥܬ ܪܘܝܬܐ ܕܐܗܐ ܐܕܫܐ ܡܢ ܫܬܠܐ ܕܐܝܠܢ̈ܐ. ܥܕܢܐ ܕܢܨܒܬܐ ܝܘܪܟܐ ܕܝܗ 12 ܣܢܬܝܡܬܪ ܝܠܗ ܛܠܝܒܐ ܡܢܢ. ܐܫܟܚ ܝܘܪܟܐ ܕܐܗܐ ܐܝܠܢܬܐ ܒܟܠ ܙܒܢܐ ܘܒܬܪ ܕܝܗ ܛܠܝܒܐ ܡܢܢ ܝܘܪܟܐ ܕܝܗ ܥܕܢܐ ܕܙܒܢܬܐ، ܥܕܢܐ ܕܙܒܢܬܐ T ܫܘܝ 6. ܐܝܬܠܢ ܚܕ ܫܘܐܠܐ ܐܚܪܢܐ، ܐܦ ܗܘ ܫܘܐܠܐ ܕ24. ܦܬܐ ܕ، ܠܐ ܡܨܢ ܟܬܒܢ ܟܠ ܫܘܐܠܐ ܕܝܗ. ܠܐ ܝܠܗ ܪܒܐ ܝܪܝܟܐ، ܡܨܐ ܟܬܒܚ ܠܗ ܚܕ، ܒܣ ܦܬܐ ܕ100، ܩܕ ܝܕܥܝܬܘܢ ܚܙܝܬܘܢ ܠܗ 164. ܐܡܪܐ ܝܠܗ، ܡܫܘܪܐ ܠܗ ܬܪܝ ܪܕܝܬܐ، ܡܫܘܪܐ ܠܗ ܪܕܝܬܐ ܩܡܝܐ ܚܕ ܪܕܝܬܐ، ܟܠܝܬܐ ܗܘܐ ܓܒܐ ܕܝܕܥܬ ܦܝܬܐ. ܟܠܝܬܐ ܓܒܐ ܕܝܕܥܬ ܦܝܬܐ. ܓܘܓܠܐ، ܐܘܐ ܐܟܐ ܐܝܬܠܢ ܐܚܢܝ ܐܟܐ ܝܕܥܬ ܦܝܬܐ. Traffic light. ܐܝܬܠܢ ܐܟܐ ܡܫܘܪܐ ܠܗ ܪܕܝܬܐ ܓܘܓܐ. ܐܝ ܚܕ ܪܕܝܬܐ ܡܫܘܪܐ ܠܗ ܓܘܓܐ، ܐܝܐ ܪܕܝܬܐ. ܡܫܘܪܐ، ܟܠܝܬܐ ܗܘܐ ܐܟܐ، ܟܠܝܬܐ ܗܘܐ ܐܟܐ، traffic light ܝܠܗ ܟܠܝܬܐ ܗܘܐ ܐܟܐ، ܡܫܘܪܐ ܠܗ ܓܘܓܐ. ܐܝܡܢ ܦܝܫܬܐ ܝܪܩܐ ܡܫܘܪܐ ܠܗ ܓܘܓܐ ܒܣܪܗܒܬܐ ܟܡܝܘܬܐ 2 ܡܬܪ̈ܐ ܟܠ ܪܦܦܐ ܡܪܒܥܐ. ܒܣܪܗܒܬܐ ܕܝܗ ܓܘܓܐ ܗܘܐ ܒܣܪܗܒܬܐ AT ܫܘܝ 2 ܡܬܪ̈ܐ ܟܠ ܪܦܦܐ ܡܪܒܥܐ. ܥܕܢܐ ܒܝܬܐ ܩܡ ܦܝܕܐ ܠܗ ܚܕ ܪܕܝܬܐ ܛܥܘܢܬܐ. ܐܟܐ ܐܝܬܠܢ ܪܕܝܬܐ. نفس اللحظة ܐܝܕܐ ܝܠܗ ܚܕ ܪܕܝܬܐ ܛܥܘܢܬܐ، ܚܕ ܪܕܝܬܐ ܛܥܘܢܬܐ ܐܝܕܐ ܝܠܗ ܐܟܐ ܩܡ ܦܝܕܐ ܠܗ ܐܝ ܪܕܝܬܐ ܛܥܘܢܬܐ. ܒܠܟܐ ܬܐ ܪܫܡܐ ܠܐ ܝܢ ܪܒܐ ܨܦܝܝ، ܒܣ ܟܐ فهم، ܒܣ ܦܪܡܝܬܐ ܕܝܗ. ܚܕ ܪܕܝܬܐ ܛܥܘܢܬܐ ܐܟܐ ܐܝܬܐ ܠܗ ܐܝ ܪܕܝܬܐ ܩܡ ܦܝܕܐ ܠܗ ܓܘ ܒܪܐ. ܕܠܐ ܟܠܝܬܐ، لأنه ܐܝܕܐ ܝܠܗ ܝܪܩܐ ܗܘܐ ܦܝܕ ܠܗ. ܣܘܪܗܒܐ ܟܡܝܘܬܐ، ܣܘܪܗܒܐ ST ܫܘܝ 10 ܡܬܪ̈ܐ ܟܠ ܪܦܦܐ. 10 ܡܬܪ̈ܐ ܟܠ ܪܦܦܐ. ܬܪܝ ܪܕܝܬ̈ܐ، ܚܕ ܡܢܗ ܪܕܝܬܐ ܟܠܝܬܐ ܗܘܐ، ܐܝܐ ܟܠܝܬܐ ܗܘܐ. ܐܟܐ ܟܠܝܬܐ ܗܘܐ. ܐܝܐ ܟܠܝܬܐ ܗܘܐ. ܐܝܐ ܠܐ، ܗܪ ܐܬܐ ܠܗ ܘܚܫ ܠܗ، ܠܐ ܟܠܝܬܐ. ܡܢ ܗܕܟ ܐܟܐ ܟܠܝܬܐ ܓܘ رياضيات ܟܠܝܬܐ مهم ܝܠܗ، ܕܐܡܪ ܛܠܢ ܟܠܝܬܐ. ܟܠܝܬܐ ܫܘܟܠܐ ܕܝܗ ܡܘܕܝ ܝܠܗ؟ ܐܝܡܢ T ܝܠܗ 0، ܫܘܦܐ ܕܝܗ ܝܠܗ 0، ܣܘܪܗܒܐ ܕܝܗ ܟܠܝܬܐ، أهم شي ܟܠܝܬܐ ܐܝܐ ܝܠܗ مهم ܒܘܫ ܡܢܕܝ ܡܢ ܟܠܗ ܟܠܝܬܐ، ܣܘܪܗܒܐ ܕܝܗ ܫܘܝ 0. V ܫܘܝ 0، لأنه ܟܠܝܬܐ ܗܘܐ. ܟܠ ܡܢܕܝ ܟܠܝܐ ܗܘܐ. ܒܕܘܟܐ ܕܝܠܗ ܟܣ traffic light ܫܘܦܐ ܕܝܗ 0 ܝܠܗ. V ܕܝܗ ܣܘܪܗܒܐ ܕܝܗ 0 ܝܠܗ. ܐܡܪܚ ܣܪܗܒܬܐ ܕܝܗ 0 ܥܕܢܬܐ ܟܠܝܬܐ ܘܥܕܢܬܐ ܟܠܝܬܐ. ܡܫܘܪܐ ܠܗ ܓܘܓܐ، ܥܕܢܬܐ ܓܘܓܐ ܝܠܗ، ܟܡܐ ܓܘܓܐ ܝܠܗ ܒܣܪܗܒܬܐ؟ 2 ܡܬܪ̈ܐ ܟܠ ܪܦܦܐ ܡܪܒܥܐ. ܐܝܡܢ ܦܝܫ ܠܗ ܝܪܩܐ. حتى ܐܝܬܠܢ ܓܘܢܐ ܡܨܢ ܐܡܪܢ ܐܘܐ ܝܪܩܐ ܗܘܐ، ܘܐܟܐ ܐܝܬ ܗܘܐ ܠܢ ܣܡܘܩܐ ܘܐܚܪܢܐ ܙܐ ܦܪܬܩܠܝ ܕܝ ܣܦܪܐ. ܝܥܢܝ ܐܕܝܐ ܡܘܕܝ ܛܠܝܒܐ ܡܢܢ ܓܘ ܕܐܘܐ ܫܘܐܠܐ؟ ܐܠܦ، ܒܬܪ ܟܡܐ ܡܬܪ̈ܐ ܡܛܝܐ ܪܕܝܬܐ ܠܛܥܘܢܬܐ؟ ܪܕܝܬܐ ܛܥܘܢܬܐ. ܒܬܪ ܟܡܐ ܡܬܪ̈ܐ ܡܛܝܐ ܡܐ ܪܕܝܬܐ ܠܪܕܝܬܐ ܛܥܘܢܬܐ؟ ܒܝܬ، ܟܡܐ ܒܗܘܐ ܣܘܪܗܒܐ ܕܪܕܝܬܐ ܐܝܡܢ ܡܛܝܐ ܠܛܥܘܢܬܐ؟ ܟܡܐ ܒܗܘܐ ܣܘܪܗܒܐ ܪܕܝܬܐ ܐܝܡܢ ܡܛܝܐ ܠܛܥܘܢܬܐ؟ ܐܢܐ ܬܪܝ ܡܢܕܝܢ̈ܐ ܛܠܝܒ ܠܗ ܡܢܢ ܓܘ ܕܐܘܐ ܫܘܐܠܐ. ܡܢܕܝ ܩܕܡܝܐ، ܒܬܪ ܟܡܐ ܡܬܪ̈ܐ ܡܛܝܐ ܪܕܝܬܐ ܠܛܥܘܢܬܐ؟ ܡܢܕܝ ܬܪܝ، ܐܡܪܐ ܝܠܗ ܟܡܐ ܒܗܘܐ ܣܘܪܗܒܐ ܕܪܕܝܬܐ ܐܝܡܢ ܡܛܝܐ ܠܛܥܘܢܬܐ؟ ܓܘܓܠܐ ܚܕ مسافة ܒܬ ܐܡܪܚ ܐܟܐ ܡܛܐ ܠܗ ܠܚܕܕܐ. ܐܟܐ ܡܛܐ ܠܗ ܠܚܕܕܐ. ܐܝܡܢ ܡܛܝ ܠܚܕܕܐ ܡܐ ܒܪܐ؟ ܐܝܡܢ ܡܛܝ ܠܚܕܕܐ ܡܘܕܝ ܒܪܐ؟ ܐܘܐ ܬܪܢܐ ܝܠܗ ܓܘܓܐ، ܠܐ ܝܠܗ ܟܠܝܐ، ܠܐ ܟܠܝ. ܝܥܢܝ ܐܟܐ ܒܬ ܐܡܪ ܣܘܪܗܒܐ ܒܬ ܗܘܐ، ܣܘܪܗܒܐ ܒܝܬܐ. ܠܐ، ܐܝܐ ܗܘܠܗ ܣܘܪܗܒܐ ܕܝܗ ܣܬܝܬܐ ܝܠܗ، ܝܠܗ 10، ܐܝܐ ܗܘܠܗ ܡܙܝܘܕܐ ܣܘܪܗܒܐ ܕܝܗ، لأنه ܡܢ 0 ܡܫܘܪܐ ܠܗ. ܡܢ 0 ܡܫܘܪܐ ܠܗ ܡܙܝܘܕܐ ܣܘܪܗܒܐ ܕܝܗ. ܐܝܡܢ ܡܛܝ ܣܘܪܗܒܐ ܕܝܗ، ܐܝܡܢ ܡܛܝ نفس ܣܘܪܗܒܐ 10، ܚܘ ܠܐ ܟܠܝܐ ܐܝ ܒܫܘܦܐ ܕܝܗ نفس ܣܘܪܗܒܐ ܐܙܠܐ ܓܘܓܐ ܡܢ ܕܝܗ. ܠܐ ܝܠܗ ܡܛܝܬܐ ܗܫ ܠܪܕܝܬܐ. ܐܝܐ ܗܘܠܗ ܒܪܚܫܐ ܘܠܐ ܟܠܝܐ. ܥܕܢܐ ܕܡܛܝ ܠܚܕܕܐ، ܣܘܪܗܒܐ ܠܐ ܝܠܗ ܫܘܝܐ، ܠܐ، ܓܪܓ ܐܝܐ ܣܘܪܗܒܐ ܕܝܗ ܗܘܐ ܒܘܫ ܪܒܐ ܕܡܛܝܐ ܠܕܐܝܐ، لأن ܐܝܐ ܣܘܪܗܒܐ ܕܝܗ 10 ثابت ܣܬܝܬܐ ܗܘܐ، ܐܝܐ ܡܢ 0 ܡܫܘܪܐ ܠܗ، ܡܙܝܕܐ ܠܗ ܣܘܪܗܒܐ ܕܝܗ، ܕܡܛܝܐ ܠܗ ܝܐ ܪܕܝܬܐ، ܥܕܢܐ ܡܛܐ ܠܗ ܐܠܗ ܕܝܗ، ܘܠܐ ܣܘܪܗܒܐ ܕܝܗ ܬܐ ܒܘܫ ܪܒܐ ܡܢ ܕܐܝ ܕܝܠܗ ܐܝ، لأنه ܐܝܐ ܡܛܐ ܠܗ ܐܠܗ ܕܝܗ، ܐܝܐ ܚܕ ܒܘܫ متقدمة ܡܢ ܕܝܗ، ܒܘܫ ܚܫܐ ܠܩܕܡܐ. ܒܬ ܗܕܟ ܐܝܓܗ ܕܡܛܝ ܠܚܕܕܐ ܣܘܪܗܒܐ ܐܡܪܢ ܠܐ ܝܠܗ ܫܘܝܐ. ܒܣ ܬܪܘܝ على نفس البعد ܒܬ ܗܘܝ ܡܢ نقطة ܫܘܪܝܐ ܡܢ traffic light. ܬܪܘܝ نفس البعد ܒܬ ܗܘܝ، بمعنى بعد ܒܬ ܗܘܐ ܫܘܝܐ. ܒܚܫܒܚ ܠܗ ܐܘܐ ܪܕܝܬܐ ܕܐܡܪܚ ܐܢܐ T1 ܒܬ ܗܘܐ، ܚܫܒܚ ܠܗ ܐܝܐ ܪܕܝܬܐ ܛܥܘܢܬܐ ܬܪܝ، ܐܝܡܢ ܡܛܝ ܠܚܕܕܐ ST1 ܫܘܝ ST2. ܣܘܪܗܒܐ، ܫܘܦܐ ܕܪܕܝܬܐ ܫܘܝ ܫܘܦܐ ܕܛܥܘܢܬܐ، ܘلحظة ܕܡܛܝ ܠܚܕܕܐ. ܓܪܫܢ ܚܕ خط ܐܟܐ، ܐܡܪ ܐܟܐ ܪܕܝܬܐ، ܐܟܐ ܛܥܘܢܬܐ. ܪܕܝܬܐ ܛܥܘܢܬܐ. ܡܠ ܗܘܐ ܠܢ ܓܘ ܕܐܟܐ، ܗܠ ܐܡܝܪ ܠܢ AT، AT ܫܘܝ 2. ܐܟܐ ܡܠ ܗܘܐ ܠܢ ܗܠ ܐܡܝܪ ST ܫܘܝ 10. ܐܡܪܢ ܐܟܐ ܒܬ ܐܡܪܚ ܠܗ ܟܠܗ ܐܝܐ ܚܕ، ܐܝܐ ܡܦܚܠܬܐ، ܐܝܐ ܐܡܪܘ ܠܝ ܚܕ، ܐܟܐ ܫܘܬ ܗܘܝܐ 2. ܩܕ ܒܣ ܦܪܫܢ ܒܝܢ ܪܕܝܬܐ ܘܒܝܢ ܛܥܘܢܬܐ، ܐܝܢܐ ܐܝ ܒܝܬܐ ܝܠܗ. ܐܕܝܐ ܒܥܝܚ ܟܠ ܚܕ ܡܢ، ܐܝܐ ܐܡܪܢ VT. ܐܕܝܐ ܒܥܝܚ ܟܠ ܚܕ ܡܢ ܐܡܪܢ ܐܚܢܝ ܓܪܓ SD، ܐܝ ܡܢ ܡܛܝ ܠܚܕܕܐ S1 ܫܘܝ S2. ܘܐܡܪܐ ܒܬܪ ܟܡܐ ܡܬܪ ܡܛܝ ܠܚܕܕܐ، ܩܡ ܐܬܝ ܝܕܥܚ ܐܢܝ ܟܡܐ ܒܬ ܗܘܐ TD ܝܢ ܟܡܐ ܒܬ ܗܘܐ ܒܬܪ ܟܡܐ، ܒܐܝܡܐ ܥܕܢܐ ܡܛܝ ܠܚܕܕܐ، ܩܕ ܡܨܢ ܦܠܛܚ ܠܢ ܒܬܪ ܟܡܐ ܡܬܪ ܡܛܝ ܠܚܕܕܐ. ܨܦܝܝ. ܐܝ ܒܥܝܚ ܐܟܐ VT. VT1 ܫܘܝ ܓܡܪܢܘܬܐ ܕ AT DT. VT ܫܘܝ ܓܡܪܢܘܬܐ ܕ2 DT. ܘܦܝܫܐ ܠܢ ܓܡܪܢܘܬܐ ܕ2 ܝܠܗ 2T ܝܬܪ C1. VT ܦܠܛ ܠܗ، VT1 ܦܠܛ ܠܗ 2T1، 2T ܝܬܪ C1. ܐܕܝܐ ܐܟܐ ܩܕ ܦܠܛܚ ܠܗ C1، ܐܝܐ ܟܠܝܬܐ ܗܘܐ، ܘܐܡܝܪ ܠܢ ܟܠܝܬܐ ܗܘܐ. ܡܢ ܕܐܡܝܪܐ ܟܠܝܬܐ، ܐܝܓܗ T ܕܗܘܐ ܣܝܦܪ، V ܝܗܘܐ ܣܝܦܪ. ܡܬܘ T ܣܝܦܪ، V ܣܝܦܪ، T ܣܝܦܪ، V ܣܝܦܪ، ܡܚܨܠܚ ܡܢ ܕܝܗ ܐܦ C1 ܫܘܝ ܣܝܦܪ. ܡܚܨܠܢ C1 ܫܘܝ ܣܝܦܪ، ܦܠܛܐ ܠܢ VT، VT1 ܫܘܝ 2T. C1 ܩܡ ܡܬܒܚ ܠܗ ܣܝܦܪ، ܦܝܫܐ ܠܢ 2T. ܐܝܐ VT1. ܐܟܐ VT2 ܝܠܗ 10. ܕܝܗ ܦܝܫܐ ܬܪܝ V. ܐܚܢܝ ܒܥܝܚ ܐܚܢܝ S. S ܒܬ ܥܒܕܚ ܓܡܪܢܘܬܐ ܕ V. ܒܚܝܠܐ ܕܐܠܗܐ ܐܢ ܡܪܝܐ ܡܢܬܐ، ܐܘ ܕܪܣܐ ܕܐܬܐ، ܗܕܟܐ ܒܫܒܩܚ ܠܗ ܐܝܐ ܠܘܚܐ ܕܝܢ ܗܕܟܐ ܟܬܝܒܬܐ، ܡܬܡܡܚ ܠܗ ܫܘܐܠܐ ܕܝܢ، ܩܕ ܦܪܩܚ ܡܦܠܛܚ ܒܬܪ ܟܡܐ ܡܬܪ ܡܛܝ ܠܚܕܕܐ، ܘܟܡܐ ܒܗܘܐ ܣܘܪܗܒܐ ܕܪܕܝܬܐ ܐܝܡܢ ܡܛܝܐ ܠܪܕܝܬܐ ܛܥܘܢܬܐ. ܥܡ ܚܘܒܝ ܘܐܝܩܪܝ.